መርሐባ ብኩም ሓይሳም መተቅብለትነ፣ ከፎ ህሌኩም? በኪት ዒድ ሕርየት ዲብ እምብል፣ ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከሰልፍ ክሉ አርእስ አክባር። እሕትፋል ረስሚ 32 ሰነት ዒድ ሕርየት እት እስታድዮም አስመረ ተዐየደ። መናሰበት 32 ሰነት ዒድ ሕርየት ሜርሐት ድወል ልእኮታት አሰናይ ነደው። 32 ሰነት ዒድ ሕርየት እት መዲነት ባጽዕ እብ ነያረት ተዐየደት። ሓይሳም መተቅብለትነ፣ ምን አርእስ አክባር እት ተፋሲል አክባር እግል ንእቴ። እሕትፋል ረስሚ 32 ሰነት ዒድ ሕርየት፣ ሙስተንክር ሄራር ሰባተት እት ሐንቴ ለትብል ስቅራት፣ ዮም አልዐስር እት ስታድዮም አስመረ እለ ገብአ በርናምጅ እብ ለትወቀለት ደረጀት ወነያረት ተዐየደት። እግል ለገንሕ ተቅሪር ምን ሓምድ አቡበከር። እሕትፋል ረስሚ ዕልብ 32 ሰነት ዒድ ሕርየት፣ መስተንክር ሄራር ሰባተት እት ሐንቴ ለትብል ስቅራት፣ ዮም አልዐስር እት ስታድዮም አስመረ እተ ገአ በርናምጅ እብ ለትወቀለት ደረጀት ወነያረት ተዐየደ። እተ እብ ናይ ሕሽመት ሰላም እግል ርኢስ እስያስ አፈወርቂ ወዝክረ ሹሀዳ ለአንበተት ሙናሰበት፣ ርኢስ ወጠንየት ልጅነት ዓያት ሰፊር ዘመደ ተክሌ እት ቀበት ዐድ ወካርጅ ለልትረከብ ሸዐብነ፣ እብ ለትፈናተ በራምጅ ዒድ ሕርየቱ ለዓይድ ክምሰል ዐለ ሸሬሕ፣ እግል ሕሽመት ዝያረት ህያብ ሕርየት እብ ዛይደት ታሪከይት መሻረከት ሸዐብ ክምሰሌሁመ እብ ክሎም አጅህዘት ለትረአ ተዓውን ሐምደ ቀደመ። ርኢስ እስያስ አፈወርቂ እተ አስመዐያ ከሊመት፣ አምዕል ሕርየት 2023 እስትቅላልና ወስያደትና ዝያድ ለጠምቀተ ዕለት ክምተ ዲብ ለሐብር፣ ሄራርና እግል ዐማር ወዐቦት እንደ ትረሸደ እተ ገይሱ እተ ህለ ወክድ ቱ ትትዓየድ ለህሌት ሐቆለ ቤለ። እተ ሐልፈያ 80 ሰነት እድንያይ ቅዋት አግዳ ጃንዳ ዋሽንግቶን ወሰብ ልብናያ፣ ድድ ሕርየትና ወእስትቅላልና ልትነፈዑ እበ ለዐለው ቃሻሽ አቶብያ ወኤሪትርያ እንደ አትባአስከ እት ትሉሉይ ሸፍ እግል አሳወሮተን ክም ዐለ ወደሐ። እተ ሐልፈያ 5 ሰነት ምዕራፍ ሐዲስ ከሰተት ተትበህለ እቱ፣ ዋሽንግቶን እግለ አሆታይ ዛህራት እግል ትሽተት፣ እብ ውከላእ ናየ ለትብሎም ሰለስ ዐበይ ህጁማት ክምሰል ወዴት፣ ለናይ ደንጎበ ሳልሳይ ህጁም እብ መቅሬሕ ድፈዕ ሰበት ከረዐ ህዬ፣ ለተጠውር ደርስ እንደ ገአ፣ እግል ሙስተቅበል በክት ሰላም እግል ልክሰት ሰእየት ሸዐብ ክልኢቱ እቱ ክምሰል ህሌት እሸሬሕ፣ ፈክ እግል ቅዋት ድፈዕ ኤሪትርየ ቤለ። ርኢስ እስያስ እብ ተውሳክ እተ ሐልፈ ወቅት ቅሩብ ለትነሸረት እግል ኤሪትርያ ለትከስስ፣ ክምክምት ወጠንየት እስትራቲጅየት ለሰሜት ወሲቀት ዋሽንግቶን፣ ዓም ጽበጠ እግል ኤሪትርያ እግል ሸይጠኖት ወሱረተ እግል አትካፍኦት፣ እግል ቅዋት ድፈዕ ኤሪትርያ እብ ኪደት እንሳንየት እግል ሽክየት፣ ክምሰሌሁመ እግል ክድመት ወጠን ኢሸክሉ እግል ተአልብሱ ለገአ ዋይዲባት ብዙሕ ክምቱ እሸሬሕ፣ ለናይ ደንጎበ ሀደፈ እግል ሕኩመት ኤሪትርያ ዐዘጎት ወእብ መነዕ እቅትሳድ ክም ድድዕፍ ውድየት፣ ክምሰሌሁመ ዶር ኤሪትርያ እተ መንጠቀት እግል አትካራም ወግም ሐዲስ እግል ቃሻሽ ክምቱ እት ለሐብር፣ እሊ ህዬ ፈሸል ናይለ እዳረት ለለርአ ሰበቱ ዕላጁ እብ ናይ ከርስ መንጠቀት ወዓለም ደረጃት ስታት መዳፍዐት አደቀቦት ክምቱ ሸርሐ። ግረ እሊ፣ እት ዮም 24 አብሪል ምን ናቅፈ እት ክል እቅሊም ጭቅመት ምን ትርበት እት ልትሓበር እቱ እግል ወርሕ ካምል እብ በር፣ በሐር ወዐስተር ዝያረት ወደ ለአስመነ ካስ ህያብ ሕርየት እብ ገበይ ናይረት እግል ሓይስ ርኢስ እስያስ አፍወርቂ ሰለመ። ለእሕትፋል ረስሚ፣ ዕልብ 32 ሰነት ዒድ ሕርየት እግል ዴሽ ሸዕቢ ተሕሪር ኤሪትርያ፣ ቅዋት ምድር፣ በሐር ወዐስተር፣ ቦሊስ ወአንፋር ክድመት ወጠን እባ ቀደመው እብ ብሎካት ለተአሰሰ አሴራር ዐስከርያት፣ ለተሐለፈው መራሕል ድቁብ ወለትረከበ ዐውቴታት ለሸሬሕ ወለለአትፋቅድ ወናይ በራምጅ ዓዳት፣ መፍትሕ እምኒ ለአርእሰ እብ ሙሲቀት ለተሌ ድራማ፣ ክምሰሌሁመ ድምቀትነ ብጸጋነ ለአርእሱ ሐድ 3000 ደረሳይ ለሻረከ እቱ፣ እብ ትልህየ ወስወር ኸልፍየት እንደ ገአ እቱ፣ እግል መዳፍዐት ሰለስ ግም ለሸርሕ ጽበጥ ፈን እበ ሸምል በራምጅ ናይር ዐለ። መናሰበት 32 ሰነት ዒድ ሕርየት ሜርሐት ቻይና፣ ግብለት አፍሪቅያ፣ ሊብያ፣ ኢጣልያ ወፈረንሳ፣ እስክ ሸዐብ ወሕኩመት ኤሪትርያ ልእኮታት አሰናይ ነድአው። ርኢስ ጀምሁርየት ቻይና ሺ ጂንፒንግ፣ ርኢስ ጀምሁርየት ግብለት አፍሪቅያ ማታሜላ ሲሪል ራማፎሳ፣ ርኢስ ሊብያ ዶክተር መሐመድ ዩኑስ አልመንፊ፣ ርኢስ ጀምሁርየት ኢጣልያ ሰርጆ ማቶሬላ፣ ክምሰልሁመ ርኢስ ጀምሁርየት ፈረንሳ ኢማኑኤል ማክሮን እተ ነደው ልእኮታት፣ እግል ርኢስ ኢሳያስ አፈወርቂ ዓፍየት ታመት እግል ኤሪትርያ ወሸዐበ ህይ ረህየት ወመትቀዳም ተምነው። ለሜርሐት እብ ስሜት ሕኩማቶም ወሸዐቦም እት እሉ ነድአው ልእኮታት፣ ዕላቃት ዐዶም ምስል ኤሪትርያ እት አደቀቦት ክምሰል ከድሞ፣ ሰላም ወመስኩበት እግል ትትመደድ ህዬ፣ ምስል ሕኩመት ኤሪትርያ እንደ ተዓወነው ክምሰል ከድሞ ለቦም ቱ ነኤት አከደው። ርኢስ ጀምሁርየት ቻይና ሺ ጂንፒንግ እብ ተውሳክ፣ እሕትፋል 32 ሰነት ዒድ ሕርየት ኤሪትርያ፣ እሕትፋል 30 ሰነት አሰሶት ዕላቀት ዲፕሎማስየት ኤሪትርያ ወቻይና ክምቱ ዲብ ሸርሕ፣ እተ ሐልፈያ ሰለስ ዕቁድ እት ምስንዮት ነሳሐት ናይ ሕበር ዐቦት ክምሰልሁመ መትዓዋን እት ናይ ሕበር መሳልሕ ወመታክል ለተአሰሰት ዕላቀት ኤሪትርያ ወቻይና ሄራር ዐቢ ክምሰል ሰጀለት ሐበረ። ርኢስ ሺ እንደ ትለ፣ ርኢስ ኢሳያስ ምን ዮም 14 እስክ 19 ማዩ እት ጅምሁርየት ቻይና ለወደያ ዝያረት ወናይ ሕበር አህምየት ለቡ ቅደይ መንጠቀት ወዓለም ለትባጽሐት መፋሀመት ዲብ ሻርሕ፣ ዕላቀት ኤሪትርያ ወቻይና እት ሙስተቅበል ዝያድ እግል ትጠወር ለቡ ተሰኤት ሻርሐ። እት አቅሊም ቅብለት በሐር ቀያሕ፣ 32 ሰነት ዒድ ሕርየት ሙስተንክር ሄራር ሰባተት እበ ትብል ስቅራት፣ እት ዮም 23 ማዩ እት መዲነት ባጽዕ እብ ናይረት ተዐየደት። እተ መናሰበት ቃእድ ቃዕደት ምፍጋር ጸሓይ ብሪጋዴር ጀነራል አብርሃም ዐንዶም ወቃእድ ሀይአት አርካን ቅዋት በሐር ኮሎኔል መልአከ ተክለማርያም ለልትረከብ እቶም ሰብ ሰልጠት ወቃደት ዴሽ፣ መስኡሊን ጀብሀት ክምሰልሁመ አንፋር ምጅልስ ወወካይል ሸዐብ ሓድራም ዐለው። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ እተ አስመዐተ ከሊመት፣ ናይ ዮም ዓመት ዒድ ሕርየት እብ ዝክረት 30 ሰነት እሕትፋል እስትፍታእ ወእት ለትፈናተ መጃላት ለሰርጌናሁ ዐውቴታት እንደ ተለ፣ በርናምጅ ዐማር እግል ረሸዶት እተ ንሄርር እቱ ለህሌነ ሰኤት ለተህይብ መርሐለት ትትዓየድ ክምሰል ህሌት ወደሐት። ርኢስ መመቅርሐት ልጅነት ዐያድ አቅሊም አሰይደ ዘይነብ ዑመር ህዬ፣ 32 ሰነት ዒድ ሕርየት ስሙድ ወምሰባል እበ ሻሬሕ ስቅራት ትትዓየድ ሰበት ህሌት ልእከት ዐባይ ክምሰል በ ዲብ ሻሬሕ፣ ካስ ህያብ ሕርየት ህዬ ዝያድ መዓነት ክምሰል ወሰከት እተ ሐበረት። ለእሕትፋል እብ ለትፈናተ ወራታት ፈን ዳምቅ ክምሰል ዐላ ዲብ ሻሬሕ ህዬ፣ ዶር ለአግደው መአሰሳት ወውሕዳት ሐመደት። እምበል እሊመ፣ እብ ጽበጥ ፍረቅ ዓዳት ኡካን ወንስሪ፣ መሕበር ወጠን ሸባብ ወደረሰ ኤሪትርያ፣ ምዴርየት ባጽዕ ወብዕድ እቡ በርናምጅ ናይር ዐለ። ዲብ አቅሊም ዐንሰበ፣ 32 ሰነት ዒድ ሕርየት ኤሪትርያ እብ ደረጀት አቅሊም ማሌ ዮም 23 ማዮ ግረ ድህር ዲብ ስታድዮም መዲነት ከረን እብ ናይረት ተዐየደ። ዲበ ሓክም አቅሊም ዐንሰበ ሰፊር ዐብደለ ሙሳ ለብቶም ውቁላም ሰብ ሰልጠት ሕኩመት ወጀብሀት ቅያደት ዴሽ፣ ሜርሐት ድያናት ዐባይ ዐድ ወእብ አላፍ ለልትዐለቦ ሸዐብ ለሐድረው እቱ እሕትፋል፣ እግል መራሕል አምጽኦት ወሕፍዘት ሕርየት ለተሐለፈ እስቡር ለለርኤ ናይ ዓዳት ወፈን መዳሊት ቀደመ። ለዕፌ እግል ስኒን ዕንዳቄ ንዳል ወሕርየት እበ ወክል፣ 32 መንዴረት ጀብሀት ሸዕብየት ተሕሪር ኤሪትርያ እበ ጸብጠው ደራሰ፣ ዲብ ካስ ህያብ ሕርየት ጀውል ለአስመነት ትርበት ወተርጀመተ እበ ወስፍ ስቅራት ክምሰልሁመ፣ እግል ሄራር ሬፈረንደም ወመዳፈዐት ወራራት ክራም ወያኔ ለልርኤ ጽባጥ ጋምል ዐለ። እብ ስሜት ወመደላይት ለጅነት አቅሊም ዐንሰበ ከሊመት ለቀደመ ሰይድ ስራጅ ሐጂ፣ እግል ኩሉ ሸዐብ ኤሪትርያ ወቅዋት ድፍዑ አሰናይነ ሐቆለ ቤለ፣ ምን ታሪካይት ነቅፋ እንደ ትበገሰት ዲብ ክለ ኤሪትርያ ለትጃወለ ካስ ህያብ ሕርየት እግል መትከባት ለትረአ ዝያድ ሽዑር ወጠን ሐመደ። ሓክም አቅሊም ዐንሰበ ሰፊር ዐብደለ ሙሳ እብ ጀህቱ፣ ዲበ ሐልፈ ስኒን ለሰርገልነሁ ናይ ዐማር በራምጅ ለልትሐመድ ምንማቱ፣ ሄራሩ እበ ትወቀለት ጀላብ እግል ለአተላሌ፣ እብ ዕጹፋት እግል ነአውቄ ክምሰል ዋጅባና እንደ አሸረ፣ አክደር እግል ባብ አርድ እግል ወሰዖት መዳንን እግል ካረሮት ገብእ ለህላ ናይ ሕበር ኬወ እብ ዛይድ መቅርሕ እግል ለአተላሌ አትፋቀደ። ዲብ ደንጎበ ካስ ህያብ ሕርየት እግል መትከባት እበ ገብአ መዳላይ ለትርኤት ናይረት ከብቴ ምዴርየት ዐላበርዕድ ዝያድ ክሉ ለሔሰ ሰበት ዐለት ጃኢዘት ትትሀየብ ዲብ ህሌት፣ ምዴርየት አስማጥ፣ ሐልሐል፣ ሐመልማሎ፣ ከረን ወዐተከሌዛን ህዬ ናይ መሻረከት ወረቀት ነስአያ። እት አውስትራልያ ወኒውዚላንድ ለነብሮ ኤሪትሪን እሕትፋል 32 ሰነት ዒድ ሕርየት እብ ናይረት ዐየተው። እለ እት ዮም 13 ማዩ እት መዲነት ፔርዝ ምውዳቅ ጸሓይ አውስትራልያ እተ ብዝሓም ኤረትርዪን ወፈተች ኤረትርያ ለሐድረው እቱ እሕትፋል፣ ዓም ቆንስል አሰይድ መሓሪ ተኸስቴ ዲብ አስመዐ ከሊመት፣ ናይ ዮም ዓመት ዒድ ሕርየት እሰኤት ለተህይብ መርሐለት ብና ወጠን ልትዓየድ ሰበት ሀላ ፍንቱይ ክም ወድዩ ሸርሐ። እት መዳይን ሜልበርን፣ ብሪዝቤን፣ ሲድኒ ወዴላይድ አውስትራልያ ክምሰልሁመ እት ኒውዚላንድ ለነብሮ ኤረትርዪን ኦሮት ለእብ እንክሩ እት ዮም 20 ማዩ እተ ወደው እሕትፋል እብ ዝያረት ካስ ሄራር ሕርየት ዳምቅ ዐላ። እሊ ክእነ ዲብ ህለ ኤረትርዪን ስካን ናይሮቢ ኬንያ መናሰበት ዒድ ሕርየት ወራታት ርያደት ነዘመው። ለትፈናተ ዐማር ለልትረከቦ መዋጥኒን ለሻረከው እቱ በርናምጅ እግል ዕዉታም ጀዋእዝ እንደ ተህየበ ተማም። ዲብ ዮም 21 ማዮ እግል አቅሊም ምግብ ለትሰለመ ካስ ህያብ ሕርየት ማሌ ዮም 23 ማዮ ዲብ ዳዕሮ ቃውሎስ ዲበ ገብአት ዐደት ምን ምዴርየት በሪክ እግል ምዴርየት ገለ ነፍሒ ሰለመ። ዲባ ናይ ሰለሞት ዐደት ሄሊኮፕተር ቅዋት ጀው ኤረትርያ እንደ ደህረት እተ ዐውል እግለ እሕትፋል ዝያድ ነያረት ክምሰል ወሰከት ዲቡ፣ ሙዲር ምዴርየት በሪክ አሰይድ ተስፉ ፍስሐጽዮን እብ ደረሰ ኩልየት ማይ ነፍሒ ሸዐብ ወዴሽ እንደ ተለ እግለ ካስ እግል ሙዲር ምዴርየት ገለ ነፍሒ አሰይድ መሐሪ ዮሐንስ ሰለመዩ። ካስ ህያብ ሕርየት ምን ዐዲ ጋዕዳድ እንደ ትበገሰት እብ ዐዲ ቀኤ እንደ ወዴት እስክ ዐዲ ሐሙሽቴ፣ ላጉዌን፣ ዐዲ ረእሲ፣ ዐዲ አምነገር፣ ክትመውሌዕ ወአባርዳ እንደ ሄረረ ሕምብርቲ ዲበ አተት ወክድ፣ ሙዲር ምዴርየት ገለ ነፍሒ አሰይድ መሐሪ ዮሐንስ እግል ሕሽመተ ካስ ለዳሌት ሸዕለት ዋለዓ። ዲብ እዳረት ደዋይሕ ሰልዐ ዳዕሮ ዲበ ገብአት ዐደት፣ ሓክም አቅሊም ምግብ አሰይድ ፍስሐ ሀይሌ ወመቅርሓይ አቅሊም ምግብ አሰይድ ዘርኢት ተወልደብርሃን ለሐድረው እቱ እሕትፋል ህዬ፣ አሰይድ መሐሪ ዲበ ቀደመያ ከሊመት፣ ለምዴርየት ጀብሀት ሸዕብየት ዲብ ሰነት 1977 ሐርብ ትሩድ ድድ አባይ ለወዴት እቱ ናይ ሰልፍ ደባበት ለትሰለበት እቱ ሰበት ገብአ፣ ለዲባ መደት ለህይ ለትጸበጠት ደባበት ህዬ፣ ዲብ ዐመልየት ፈንቅል ምስትንክር ክምሰል ሸቀየት እንደ አሸረ፣ ዝያረት ካስ ህያብ ሕርየት እግል እሊ ተእሪክ እሊ እግል አትሐሶሳይ ወአትዋራስ በክት ክምሰል ከልቅ አሸርሐ። ለበርናምጅ እብ ለትፈናተ ወራታት ፈን ጋምል ዐለ። ዲብ ዮም 24 አብሪል ምን ነቅፋ ለትበገሰ ካስ ህያብ ሕርየት፣ ዮም 24 ማዮ ዲብ ስታድዮም አስመራ ዲበ ገብአ ዒድ ሕርየት እግለ ከስሳ ጀህት ሰለመ። ሓይሳም መተቅብለትና፣ ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። ዲብ አስመራ ዮም ዒድ ናይ 32 ሰነት ተዐየደ። ልእኮታት አሰናይ ሜርሐት ድወል ልትነደእ ህለ። ዐባይ ሕርየት እብ ደረጀት አቅሊም ተዐየደት ዲብ ባጼዕ። ዲብ አቅሊም ዐንሰበ 32 ሰነት ተዐየደት። ካስ ህያብ ሕርየት እግል ምዴርየት ገለ ነፍሒ ትሰለመ። አውስትራልያ ወኒውዚላንድ ዒድ ሕርየት ዲበን እብ ነያረት ተዐየዳ ከህለ። ከገድም ሓይሳም መተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ እሊ ነአተምም ህሌነ።